ରେ ଲା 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 ଲା। बोल भाई प्रेम से। ରାଧେ ଶ୍ୟାମ। ଆହା, କୂର୍ମ ଶିର ପରି ତୋର ବଚନ କ୍ଷଣେ କ୍ଷଣେ ବାହାରଇ। ଗଜଦନ୍ତ ପରି ମହତ ବଚନ। ଏନ୍ତା ହେବା। ଆରେ ବାହାରିଲେ ନଘୋ। କହିବ ବ୍ରହ୍ମଲୋକ ଯାଏ। ହଁ। ଉପାୟେ। ତୋ ବାକ୍ୟ ତୁହି ରକ୍ଷା କର, ଆହେ ରତ୍ନାକର। ହେ ହୋ। ପହଲା ତ ବଏଲ। ହଁ। ଆମର୍ ବିନକା ବ୍ଲକ ବଏଲ। ହଁ। ଆମର୍ ବିନକା ବ୍ଲକ ଯେତେବେଲେ ବଏଲ, ମୁଇଁ ଭାବଲି ଯେ ବିନକା ବ୍ଲକର ଲୋକମାନଙ୍କୁ ଏକତ୍ର କରୁଛେ ବୋଲିକିରି। ହଁ, ହଁ। ଆମର୍ ବିନକା ବ୍ଲକ ତୁମେ ସିନେ ବଏଲ। ହଁ। ଆଜ୍ଞା, ମୁଇଁ କହିପାରମି କେଁ? ହଁ। ଆମର୍ ଭଡ଼ାରର ପିଲା ବୋଲି ପାରମି। ହଁ। ଆମର୍ ଡବଲାର ପିଲା ବୋଲି ପାରମି। ହଁ। ଆମର୍ ଡବଲାର ଗୁରୁ ବୋଲମି। ହଁ। ଆମର୍ ଗୋପାଲ ଆଜ୍ଞା କି ଦାଦା ବୋଲି ପାରମି। ହଁ। ହେଲେ ଆମର୍ ବିନକା ବ୍ଲକ ବୋଲି ପାରମି ଦାଦା? କାଏଁକରି ମୋର୍ ବ୍ଲକ ହଉଛି ଡୁମରିପାଲି। ହଁ। ଆମର୍ ବିନକା ବ୍ଲକ ଯେତେବେଲେ ବଏଲ, ହଁ। ହେଥିର୍ ଲାଗି ମୁଇଁ କହେଲି, ହେ କଥା କହିଛ କି ନି? ହଁ, ହଁ। ହେ ହୋ, ହେଟା ଠକବାର୍ ଲାଗି ଚେଷ୍ଟା ନାଇଁ କର ତୁମେ। ହଁ, ହଁ। ବୁଝଲ କି ନି? ହଁ। କାଁ ବୋଲୁଛେ? କାଁ ବୋଲୁଛେ? ଆର୍ କୀର୍ତ୍ତନ କରୁଛନ୍, ମାନବାକେ ପଡ଼ବା। ହଁ, ହଁ। ପ୍ରଶ୍ନ ଆମକୁ ପଚରେଇ ନଉଛନ୍, ହଁ। ଆର୍ ଆମେ ପଚରାଲେ, ହଁ। ହେ ବୋ, ହେ ଜଜ୍ ମାନେ ପରେ ଦେଖୁଛ, ମାଫ କରି ନଉଛନ୍। ହଁ। ହେ ହୋ, କୀର୍ତ୍ତନକେ ଇ ଜଜ୍ କୋର୍ଟ, ହାଇକୋର୍ଟ କାହିଁ ଆବା ହୋ? ହଁ, ହଁ। ଆଜ୍ଞା, ଜଣେ ଗାଏ ମାରୁଛେ, ତାକେ ଜେଲ ଜୁଲା ହଉଛେ ଭାଇ। ହଁ। କିନ୍ତୁ ପାପ ଲାଗୁଛେ କି ନି? ହଁ। ହଁ ହୋ, କାହାକେ ଠକୁଛ? ହଁ। ଜଣା ନାଇଁ ନ। ହଁ। କାଁ ବୋଲୁଛେ? କାଁ ବୋଲୁଛେ? ଆରେ ଲୋକେ ଶୁଣି ହସିବେ ଭାଇ, ଯେ ଲୋକେ ଶୁଣି ହସିବେ ଭାଇ, ଯାହା ଦେଖିଲା ଏ ନୟନ ଦୁଇ। ଲୋକେ ଶୁଣି ହସିବେ ଭାଇ, ଯାହା ଦେଖିଲା ଏ ନୟନ ଦୁଇ। ଲୋକେ ଶୁଣି ହସିବେ ଭାଇ, ଯାହା ଦେଖିଲା ଏ ନୟନ ଦୁଇ। ଲୋକେ ଶୁଣି ହସିବେ ଭାଇ, ଯାହା ଦେଖିଲା ଏ ନୟନ ଦୁଇ। ଲୋକେ ଶୁଣି ହସିବେ ଭାଇ। କାଣା ହସବେ? କାଣା? ନା ଦେଖଲା କଥା ଯଦି କହେବୁ, ହଁ, ହଁ। ଯେନ୍ଟା ନା ହେଲା କଥା କହେବୁ, ହଁ। ଲୋକ୍ ହସବେ। ହଁ। କେନ୍ଟା ସେଟା? ଏ ବିଲେ, ଆରେ ମଳମୂତ୍ର ଛାଡ଼ି କ୍ଷୀର ପାନ କଲେ। ମଳମୂତ୍ର ଛାଡ଼ି କ୍ଷୀର ପାନ କଲେ, ମଳମୂତ୍ର ଛାଡ଼ି କ୍ଷୀର ପାନ କଲେ, ମଳମୂତ୍ର ଛାଡ଼ି କ୍ଷୀର ପାନ କଲେ। ବର ଜୀବ ରସେ ଦେଇ ମାନସ। ହଁ, ହଁ। ବର ଜୀବ ରସେ ଅମେଧ୍ୟ ଗ୍ରାସ। ହଁ। ଦେହେ ମନ୍ଦାକିନୀ ରଜ ଲଗାଇ। ହଁ। ଗ୍ରାମ ଶୁକରୀକି ହୋଇବ ଗାଈ। ଗାଈ। ହେବୋ। ହଁ, ହଁ। ଘୁଷୁରୀ ଯେତେ ତୁଇ, ହଁ। ଗୁରସ୍ ପି, ହଁ, ହଁ। ହଁ। ଯେତେ ଜାଣା କର, ହଁ, ହଁ। ହେବା? ନାଇଁ। ଏ ବିଲେ, ଆରେ ଘୁଷୁରୀକି କେବେ ହୋଇବ ଗାଈ? ଲୋକେ ଶୁଣି ହସିବେ ଭାଇ। ନୟନ ଦୁଇ, ଲୋକେ ଶୁଣି ହସିବେ ଭାଇ। ଦେଖିଲା ଏ ନୟନ ଦୁଇ, ଲୋକେ ଶୁଣି ହସିବେ ଭାଇ। ତାହା ଦେଖିଲା ଏ ନୟନ ଦୁଇ, ଲୋକେ ଶୁଣି ହସିବେ ଭାଇ। ତାହା ଦେଖିଲା ଏ ନୟନ ଦୁଇ, ଲୋକେ ଶୁଣି ହସିବେ ଭାଇ। ଆର୍ କବି କେନ୍ତା ଲେଖିଲେ? କେନ୍ତା ଲେଖିଲେ? କବି ସୂର୍ଯ୍ୟ ବଳଦେବ ରଥ। ହଁ, ହଁ। ବାବୁ, ହଁ। କାଁ ବୋଇଲେ? କାଁ ବୋଇଲେ? ରେ ସ୍କନ୍ଦ ଲୋମ କରିବ ହଳ, ପର୍ବତେ ଗରଜେ ପ୍ରବଳ। ସ୍କନ୍ଦ ଲୋମ କରିବ ହଳ, ପର୍ବତେ ଗରଜେ ପ୍ରବଳ। ସ୍କନ୍ଦ ଲୋମ କରିବ ହଳ, ପର୍ବତେ ଗରଜେ ପ୍ରବଳ। ଆଜ୍ଞା, ଗୁଟେ କୁକୁର, ହଁ, ହଁ। ଗୁଟେ ପାହାଡ଼କେ ଚଢ଼ି ଯାଇଛେ। ହଁ, ହଁ। ତମର ଦିହିକେ ନା ନେବ। ହଁ। ଇଟା କବିଙ୍କର ଲେଖା। ହଁ, ହଁ। କୁକୁର ଗୁଟେ ପାହାଡ଼କେ ଚଢ଼ି ଯାଇଛେ। ହଁ। ଦିହ ରୁଆ ମାନେ ଟେକରେ ନେଇଛେ, ଠିଆ ଠିଆ କରି ନେଇଛେ। ହଁ, ହଁ। ସ୍କନ୍ଦ ଲୋମ କରିବ ହଳ, ହଁ। ପର୍ବତେ ଗରଜେ ପ୍ରବଳ। ପ୍ରବଳ। ଯେନ୍ ଦୁଇଟା ଆଁଖ୍ ଅଛେ, ହଁ। କାଁ କରୁଛେ? ହଁ। ଆରେ ନୟନକୁ ଯେତେ ତରାଟି ଚାହିଁଲେ, ନୟନକୁ ଯେତେ ତରାଟି ଚାହିଁଲେ, କରି ସ୍କନ୍ଦନ ମୋର ଆଜି। ହଁ, ହଁ। ଦରି ଶିଖରରେ ମରୁ ଗରଜି। ହଁ। କୁଟିଳ କରି ଭ୍ରୂକୁଟିକୁ ଚାହୁଁ। ହଁ। ଯାହା କଲେ ବି, ହଁ। ତୁଇ ଯେତେ ଭୁକିଲେ ବି, ହଁ। ଯେତେ ଏକ ପେରଲେ ବି, ହଁ। ଏ ବାବୁ, ଆମେ ତମକୁ ନା କହେବାର। ହଁ, ହଁ। କବି ଲେଖିଲେ, ହଁ। କାଁ ବୋଲିକିରି? କାଁ ବୋଲେ? ଆରେ କୁକୁର କି କେବେ ସିଂହ ହୁଅଇ? ଲୋକେ ଶୁଣି ହସିବେ ଭାଇ, ତାହା ଦେଖିଲା ଏ ନୟନ ଦୁଇ। ଲୋକେ ଶୁଣି ହସିବେ ଭାଇ, ତାହା ଦେଖିଲା ଏ ନୟନ ଦୁଇ। ଲୋକେ ଶୁଣି ହସିବେ ଭାଇ, ତାହା ଦେଖିଲା ଏ ନୟନ ଦୁଇ। ଲୋକେ ଶୁଣି ହସିବେ ଭାଇ, ତାହା ଦେଖିଲା ଏ ନୟନ ଦୁଇ। ଲୋକେ ଶୁଣି ହସିବେ ଭାଇ, ଯାହା ଦେଖିଲା ଏ ନୟନ ଦୁଇ। ଲୋକେ ଶୁଣି ହସିବେ ଭାଇ, ଯାହା ଦେଖିଲା ଏ ନୟନ ଦୁଇ। ଲୋକେ ଶୁଣି ହସିବେ ଭାଇ, ଯାହା ଦେଖିଲା ଏ ନୟନ ଦୁଇ। ଲୋକେ ଶୁଣି ହସିବେ ଭାଇ, ଯାହା ଦେଖିଲା ଏ ନୟନ ଦୁଇ। ଲୋକେ ଶୁଣି ହସିବେ ଭାଇ, ଯାହା ଦେଖିଲା ଏ ନୟନ ଦୁଇ। ଲୋକେ ଶୁଣି ହସିବେ ଭାଇ, ଯାହା ଦେଖିଲା ଏ ନୟନ ଦୁଇ। ଲୋକେ ଶୁଣି ହସିବେ ଭାଇ, ଯାହା ଦେଖିଲା ଏ ନୟନ ଦୁଇ। ଲୋକେ ଶୁଣି ହସିବେ ଭାଇ, ଯାହା ଦେଖିଲା ଏ ନୟନ ଦୁଇ। ଲୋକେ ଶୁଣି ହସିବେ ଭାଇ। ଏ ବାବୁ, ଯେନ୍ ଜିନିଷ ଆମେ ନାଇଁ ଜାନି, ହଁ। ସେଥିରେ ହାତ ନାଇଁ ମାରୁ। ହଁ, ହଁ। ବୁଝିଲ କି ନି? ହଁ। ତୁମେ କହୁଛ, ହଁ, ହଁ। ଗୋ ହତ୍ୟା, ବ୍ରହ୍ମ ହତ୍ୟା, ସ୍ତ୍ରୀ ହତ୍ୟା କଲେ, ହଁ, ହଁ। ଭଗବାନକେ ବି ପାପ ନାଇଁ ଲାଗେ, ଲାଗବା। ହଁ, ହଁ। ବାଧ୍ୟ ଲାଗବା। ହଁ, ହଁ। ମୁଇଁ କହିଥିଲି, ହଁ। ଯଦି ସମାଜ, ହଁ। ଆଜି ବାବୁରେ ଇ ସବୁ, ହଁ। ପାପ ମାନେ କରୁଛେ, ହଁ, ହଁ। ଇ ପାପରୁ, ହଁ। ମୁକ୍ତି ପାଇବାର ବାଟଟା କାଣା? ହଁ, ହଁ। କହିଛି ତ? ହଁ। କିଛି କିଛି ନାଇଁ। ହଁ, ହଁ। ନାଇଁ, ଜଜ୍ ପରେ ଚାହିଁଲେ ସମସ୍ତଙ୍କୁ ମାଫ କରିନେବେ। ହଁ, ହଁ। ଇଟା ହଉଛେ କୀର୍ତ୍ତନ। ହଁ। ଠକା ଭଣା ଯାର ରାମପୁର ବଜାର ତାର। ହଁ, ହଁ, ହଁ। ଶୁନ, ହଁ। ଆଜ୍ଞା, ପାପ କେତେ ପ୍ରକାର? ହଁ, ହଁ। ପାପ ହଉଛେ ତିନି ପ୍ରକାର। ହଁ, ହଁ। କାୟିକ, ମାନସିକ, ବାଚିକ। ହଁ, ହଁ। ଜଣେ କାୟାରେ, ହଁ। ଜଣେ ଯଦି ପିଟା ମରା କଲା, ହଁ। ସେ ହେଲା କାୟିକ ପାପ। ହଁ, ହଁ। ମନରେ ଜଣଙ୍କର ଖରାପ ଚିନ୍ତା କଲା, ହଁ, ହଁ। ତାହା ହେଲା ମାନସିକ ବାଚ। ହଁ, ହଁ। ଜଣେକେ ବାବୁରେ ଖରାପ ଭାଷାରେ ହୁଡ଼ା କୁଦା କଲା, ହଁ। ସେଟା ହଉଛେ ବାଚନିକ ପାପ। ହଁ। ଆଜ୍ଞା, କେନ୍ ପାପ କଲେ କାଣା ମିଲସି? ହଁ। କବି ସମ୍ରାଟ, ହଁ। ଉପେନ୍ଦ୍ର ଭଞ୍ଜ, ହଁ। ବାବୁରେ, ହଁ। ସୁଭଦ୍ରା ପୁରାଣରେ ଲେଖିଲେ କାଁ ବୋଲିକିରି? କାଁ ବୋଲେ? ପାପ କଲେ କାଣା ହେସି, କେନ୍ ପାପ କଲେ କେନ୍ତା ହେବା? ବେଶ, ବେଶ। ଏ ବିଲେ, ପରର ଧନକୁ ମନ ବଳାଇଲେ, ହଁ, ହଁ। ଲାଗଇ ବହୁତ ପାପ। ପରର ଧନକୁ ମନ ବଳାଇଲେ ଲାଗଇ ବହୁତ ପାପ। ଆମର ଭାଇମାନଙ୍କର ଭଗବାନ ମଙ୍ଗଳ କରି ବୋଲାନ ଏକବାର। ହରି ବୋଲ। ଆର ବାର ଏକବାର। ହରି ବୋଲ। ସେ ଗୋପାଲ ଭାଇ ତ କହି ନାଇଁ ଜାନବାର। ହଁ, ହଁ। ତାହାକେ ଆମର ଡବଲିହା ଗୁରୁ ବତରଉଛନ୍। ବାମନ ଘରୁ ଉପରେ ପଲାଲା ସେ। ହଁ। ବାମନ ଘରୁ ପଲାଲା, ବୀଜ ପଲାଲା। ନୁହେଁ, ବ୍ରାହ୍ମଣ ହେଲେ ସ୍ୱୟଂ ଭଗବାନ ଶିବ। ହଁ। ବ୍ରାହ୍ମଣ କୁଦଉଛେ, ହଁ। ଆର୍ ବୀଜ ପଲଉଛେ। ହଁ, ହଁ। ସେ ବତଉଛନ୍, ନାଇଁ ଜାନବାର ନା। ହଁ। ପ୍ରଶ୍ନ ମୁଇଁ ପଚରିଥିଲି। ହଁ। କେନ୍ ପ୍ରଶ୍ନ ପଚରିଥିଲି? ବ୍ରାହ୍ମଣ ଭୟରେ ଦ୍ୱିଜ ଗଲା ପଲାଇ। ମାଠିଆ ଭିତରେ ଲୁଚିଲା ଯାଇ। ଯାଇ। ବ୍ରାହ୍ମଣ କିଏ? ଦ୍ୱିଜ ବୋଇଲେ କାଣା, ପଏତା? ହଁ, ହଁ। ବେଶ, ବେଶ। ବୁଝି ପାରୁଛ କି ନାଇଁ? ହଁ। କାଣା ବୁଝୁଛ? ହେଲା ଜି, ହେଲା ଜି। ଏ ବିଲେ, ଓହୋ। ଆଜ୍ଞା, କେନ୍ ପାପ କଲେ ଆମକୁ କାଣା ଲାଗବା? ହଁ, ହଁ। କବି ଲେଖିଲେ, ହଁ। ଆରେ ପରର ଧନକୁ ଆଶା ବଢ଼ାଇଲେ ଲାଗଇ ବହୁତ ପାପ। ପରର ଧନକୁ ଆଶା ବଢ଼ାଇଲେ ଲାଗଇ ବହୁତ ପାପ। ଆଜି ଇ ଗାଁକେ ଆମେ ଆସିଛୁଁ। ହଁ। ଯଦି କାର ଧନ ସମ୍ପଦକେ ଦେଖିକିରି, ହଁ। ଆମର ଲୋଭ ବଢ଼ଲା, ହଁ। ଆଶା ବଢ଼ଲା, ହଁ। ମହାପାପ। ହଁ, ହଁ। ଆର୍ କାଁ ବୋଲୁଛେ? କାଁ ବୋଲୁଛେ? ଏ ଦେଖି ପର ନାରୀ କାମେ ହେଲେ ଘାରି, ଦେଖି ପର ନାରୀ କାମେ ହେଲେ ଘାରି, ଦେଖି ପର ନାରୀ କାମେ ହେଲେ ଘାରି। କବି ଲେଖିଲେ, ହଁ, ହଁ। ଦେଖି ପର ନାରୀ ହଁ, ହଁ। କାମେ ହେଲେ ଘାରି। ବେଶ, ବେଶ। ଯଦି ପରର ଦାରାକେ, ହଁ। ପରର ସ୍ତ୍ରୀକେ, ହଁ। ପରର ଝିଅ ବୋହୂକେ ଦେଖିକିରି, ହଁ, ହଁ। କନ୍ଦର୍ପ ବାଣରେ ଦଗ୍ଧ ହେଲୁ। ହଁ। ପଞ୍ଚ ବାଣ ତତେ ଯଦି ଘାତଲା କଲା, ହଁ। ପଞ୍ଚ ବାଣ କେନ୍ଟା? କେନ୍ଟା? ଅରବିନ୍ଦ ଅଶୋକାଞ୍ଚ ଚ୍ୟୁତଞ୍ଚ ନବମଲ୍ଲିକା। ହଁ। ନୀଳୋତ୍ପଳା ପଞ୍ଚୈତେ ପଞ୍ଚ ବାଣ ପ୍ରକୀର୍ତ୍ତିତା। ହଁ। କନ୍ଦର୍ପର ପାଞ୍ଚ ବାଣ ଯଦି ଦଗ୍ଧ ହେଲୁ, ହଁ। ତାହେଲେ ହେବା କାଣା? କାଣା? ଆରେ ଯମ ଭାଙ୍ଗେ ତାର ଦର୍ପ ହେ। ଯମ ଭାଙ୍ଗେ ତାର ଦର୍ପ। ଯମ ଭାଙ୍ଗେ ତାର ଦର୍ପ ହେ। ଯମ ଭାଙ୍ଗେ ତାର ଦର୍ପ। ମୁଇଁ ଯେନ୍ଟା ପଚରିଥିଲି, ହଁ, ହଁ। ଗୋ ହତ୍ୟା କଲେ କେତେ ପାପ? ହଁ। ବାବୁରେ, ମହାମୁଦ୍ଗଳ ପୁରାଣରେ ପ୍ରମାଣ ହେଲା। ହଁ, ହଁ। ମହାପାପ ଯୁଗାନ୍ତକ, ସ୍ତ୍ରିୟା ପାପ ଚତୁର୍ଯୁଗ। ହଁ। କଳ୍ପାନ୍ତେ ଚ ବ୍ରହ୍ମ ପାପ ବ୍ରହ୍ମ ଶ୍ଳାଘନ ସିଦ୍ଧ୍ୟତି। ହଁ। ଗୋସେଇଁ ଛୁଆ ପରେ ହୋ ଗୁରୁ, ହଁ। ଶ୍ଲୋକ ଗୁଣା ହଉଛେ ଗୁଟେ ଅଧେ। ହଁ। ଠକି ଭଣିକିରି ଗଲା 30 ବରଷ। ହଁ। ହଁ। ଗୁହା ପାପ ଯୁଗାନ୍ତେକ। ହଁ। ଆଜ୍ଞା, ଯିଏ ଗୋ ହତ୍ୟା କରେ, କରେ। ଏକ ଯୁଗ ପର୍ଯ୍ୟନ୍ତ ପାପ ଲାଗେ। ଲାଗେ। ସ୍ତ୍ରିୟା ପାପ ଚତୁର୍ଯୁଗ। ହଁ। ଯିଏ ସ୍ତ୍ରୀ ହତ୍ୟା କରେ, ହଁ। ଚାରି ଯୁଗ ପର୍ଯ୍ୟନ୍ତ ପାପ ଲାଗେ। ହଁ, ହଁ। କଳ୍ପାନ୍ତେ ଚ ବ୍ରହ୍ମ ପାପ। ହଁ। ଯିଏ ବ୍ରହ୍ମ ହତ୍ୟା କରେ, ହଁ। ଏକ କଳ୍ପ ପର୍ଯ୍ୟନ୍ତ ପାପ ଲାଗେ। ହଁ। ବ୍ରହ୍ମ ଶ୍ଳାଘନ ସିଦ୍ଧ୍ୟତେ। ହଁ। ଆଜ୍ଞା, ହଁ। ଇଟା ହେଲା ଆମର ପୁରାଣର କଥା। ହଁ। କିନ୍ତୁ ଇ ପାପ କଲେ, ହଁ। ପୁରାଣ ମତରେ, ହଁ, ହଁ। ମଣିଷ ମୁକ୍ତି ପାବା କେନ୍ତି କିରି? ହଁ, ହଁ। କେନ୍ତି କିରି? ଟିକେ ବିଚାର କରବ। ହଁ, ହଁ। ନାଇଁ, ଜଜ୍ ପରେ ଖୁଲାସ କରିନେବା। ହଁ। ଦେଖ ତ ଇଟା କୀର୍ତ୍ତନ। ଏ ବିଲେ। ଓ। ପିଲାମାନେ ବୋ। ଓ। ଆରେ ଗୋ ହତ୍ୟା କଲେ ଲାଗେ ବହୁ ପାପ, ସ୍ତ୍ରୀ ହତ୍ୟା ତାଠୁ ବଳି। ଆହା, ସ୍ତ୍ରୀ ହତ୍ୟା ତାଠୁ ବଳି। ଆହା, ସ୍ତ୍ରୀ ହତ୍ୟା ତାଠୁ ବଳି। ଶିବ କରିଥିଲେ, ଗୋ ହତ୍ୟା କରିଥିଲେ, କପିଳା ଗାଈକେ ମାରିଥିଲେ। ହଁ। ହଁ ବୋ। ହଁ। ସେ ହତ୍ୟାରୁ ସେ ମୁକ୍ତି ପାଇଲେ କେନ୍ତି କିରି? କେନ୍ତି କିରି? ଗୋ ହତ୍ୟା କଲେ ଲାଗେ ମହାପାପ, ସ୍ତ୍ରୀ ହତ୍ୟା ତାଠୁ ବଳି। ବଳି। ଆର୍ ପାପ କେନ୍ତି ଲାଗ୍ସି? କେନ୍ତି ଲାଗ୍ସି? ଆରେ ପାପ ଯେ ଲାଗଇ ବିଧବା ନାରୀକୁ। ପାପ ଯେ ଲାଗଇ ବିଧବା ନାରୀକୁ। ପାପ ଯେ ଲାଗଇ ବିଧବା ନାରୀକୁ। ଆଜ୍ଞା, ହଁ। ଯାର ପତି ନାଇନ, ହଁ, ହଁ। ବିଧବ। ହଁ। ବାବୁରେ, ଧବ ଅର୍ଥ ହଉଛି ସ୍ୱାମୀ। ହଁ, ହଁ। ସ୍ୱାମୀ ଯାର ବାବୁରେ ବିଗତ ହେଇଯାଇଛେ, ହଁ, ହଁ। ମୃତ୍ୟୁବରଣ କରିଛନ୍, ହଁ। ଯିଏ କି ବିଧବା ନାରୀ, ହଁ। ସେ ନାରୀକେ ପାପ ଲାଗ୍ସି। ହଁ, ହଁ। କେତେବେଳକେ? କେତେବେଳକେ? ରେ ସଙ୍ଗେ ଧରି କଲେ କେଳି ହେ ସୂର୍ଯ୍ୟ। ସଙ୍ଗେ ଧରି କରେ କେଳି, ସଙ୍ଗେ ଧରି କରେ କେଳି ସେ, ସଙ୍ଗେ ଧରି କରେ କେଳି। ଆର୍ କେନ୍ତି ପାପ ଲାଗ୍ସି ଗୁରୁ? ମୁଇଁ କହିଛେଁ କୀର୍ତ୍ତନ ପାଲା ଇଟା ସମାଜକେ ଶିକ୍ଷା ଦେବାର ଗୁଟେ ମାଧ୍ୟମ। ବେଶ, ବେଶ, ବେଶ। ଆମେ ମାନେ ଯେନ୍ ଗାହକ ବାହକ ହେଇଛୁ, ହଁ। ତମେ ଖାଲି ଯେନ୍ ଟିଚର ହେଇକି ନା ପଢ଼ଉଛ ସ୍କୁଲ ନୁ, ହଁ, ହଁ। ଗଣ ଶିକ୍ଷକ, ହଁ, ହଁ। ତୁମେ ଖାଲି ଶିକ୍ଷକ ନୁହେଁ, ହଁ। ଆମେ କୀର୍ତ୍ତନିଆ ମାନେ ବି ଜଣେ ଶିକ୍ଷକ। ଶିକ୍ଷକ। ଯେ ଦୁନିଆକେ ଶିକ୍ଷା ଦିଏ, ସମାଜକେ ଶିକ୍ଷା ଦିଏ, ହଁ, ହଁ। ସେ ହଉଛେ ଠିକ। ଶିକ୍ଷକ। ହଁ, ହଁ। କାଁ ବୋଲୁଛେ? କାଁ ବୋଲୁଛେ? ପାପ କେନ୍ତି ଲାଗ୍ସି? ହଁ। ଆରେ ଗୁରୁ ହୋଇ ଯେବେ ଶିଷ୍ୟର ଆଗରେ କହଇ ମିଥ୍ୟା ବଚନ। ଆହା କହଇ ମିଥ୍ୟା ବଚନ। ଆହା କହଇ ମିଥ୍ୟା ବଚନ। ଆଜକାଲି ବହୁତ ପ୍ରକାରର ଗୁରୁ ବାହାରିଲେନ। ବେଶ, ବେଶ। ପଇସା ଲୁଭିଆ ଗୁରୁ, ହଁ। ମାଣ୍ଡୁ ଲୁଭିଆ ଗୁରୁ, ହଁ, ହଁ। ଅନେକ ପ୍ରକାର ଗୁରୁ। ହଁ, ହଁ। ଯଦି ଜ୍ଞାନ ନା ଜାନି, ହଁ। ଆର୍ ଗୁରୁ ହେଇଯାଇଛୁ, ହଁ। ଆର୍ ଶିଷ୍ୟକେ ଖାଲି ମିଛ କଥା କହିକି ଠକୁଛୁ, ହଁ, ହଁ। ମହାପାପ। ହଁ, ହଁ। ସେ ଗୁରୁର ଅବସ୍ଥା କାଣା ହେବା? ହଁ। କିବା ଶିଷ୍ୟ ବି ହଉ ଯଦି ଗୁରୁକେ ଠକୁଛେ, ହଁ। ତାର ଅବସ୍ଥା କାଣା ହେବା? କାଣା ହେବା? ଏ ବିଲେ, ଆରେ ମଲେ ଆର ଜନ୍ମେ କୁକୁର ରୂପରେ। ମଲେ ଆର ଜନ୍ମେ କୁକୁର ରୂପରେ। ମଲେ ଆର ଜନ୍ମେ କୁକୁର ରୂପରେ। ମଲେ ଆର ଜନ୍ମେ ଶିଷ୍ୟ ବି କୁକୁର ହେବା, ହଁ। ଆର୍ ଗୁରୁ ବି କୁକୁର ହେବା। ଏ ମର୍ତ୍ତ୍ୟେ ହେବ ଜନମ ହେ ସୂର୍ଯ୍ୟ, ଏ ମର୍ତ୍ତ୍ୟେ ହେବ ଜନମ। ଦେଖ ଏ ମର୍ତ୍ତ୍ୟେ ହେବ ଜନମ ହେ। ଦେଖ ଏ ମର୍ତ୍ତ୍ୟେ ହେବ ଜନମ। ଆଜ୍ଞା ମାନେ ଯେନ୍ ପଇସା ଦଉଛନ୍ ଆମକୁ, ହଁ, ହଁ। ଇଟା କାଣା ସୋଚ୍ ସୋଚ୍ ଦଉଛନ୍? ହଁ। ଗଛେ ଖୁଟେ ପଇସା ଫଲୁଛେ? ହଁ। ଯେ 10 ଟଙ୍କା, 20 ଟଙ୍କା, 50 ଟଙ୍କା ନମ୍ରି 200 ଟଙ୍କା ମାରି ନେବେ? ହଁ। ନୁହେ, ଆରେ ପୁରାଣ ଶୁଣିଣ ଭାଗ୍ୟ ଅନୁସାରେ ଦକ୍ଷିଣା ନ ଦେଲେ ହସ୍ତେ। ଆହା, ଦକ୍ଷିଣା ନ ଦେଲେ ହସ୍ତେ, ଆହା, ଦକ୍ଷିଣା ନ ଦେଲେ ହସ୍ତେ। ଯଦି ପାରାୟଣ ହଉଥିବା, ହଁ। ପ୍ରବଚନ ସତ୍ସଙ୍ଗ ହଉଥିବା, ହଁ। ଗୁଟେ ଥାଲିଟେ ଥୁଆ ହେଇଥିବା। ହଁ, ହଁ। ଆମର ଦାଦା ବି ଯାସନ୍ ପ୍ରବଚନ। ହଁ। ସେନ ଯିଏ ଯାହା 5 ଟଙ୍କି, ଟଙ୍କେ, 2 ଟଙ୍କି ସେନ ଦେସନ୍। ଦେସନ୍। କାହିଁକି? କାହିଁକି? ପୁରାଣ ସ୍ୱପ୍ନ ଭାଗ୍ୟ ଅନୁସାରେ ଦକ୍ଷିଣା ନ ଦେଲେ ହସ୍ତେ। ହଁ। ହେଲେ କିଏ କେତେ ଦେବା ଯେ ସେଠି ଲେଖା ନା ହୁଏ। ହଁ ବୋ। ହଁ। ଯଦି ବିହା କାର୍ଡଟେ ଜଣେ ଦଉଛି, ହଁ। ମତେ ଏତ୍କି ଟଙ୍କା ଦେବୁ ବୋଲି ଲେଖିଥିବା ଭାଇ? ହଁ, ହଁ। ତୋର ଭାଗ୍ୟ ଅନୁଯାୟୀ, ହଁ। ତୋର ଶ୍ରଦ୍ଧା ଅନୁଯାୟୀ, ହଁ। ତୁଇ ଯାହା ଦେଇ ପାରିଲୁ। ହଁ, ହଁ। ଯଦି ନାଇଁ ଦେଲୁ, ହଁ। ପୁରାଣ ଶୁଣିନ ଭାଗ୍ୟ ଅନୁସାରେ। ହଁ। ସାଥୀ, ଗାଁ ମାଇ ତାର ପରେ। ଜାନୁ ତ ନାଇନ ଛାଡ଼ି ଦିଅ। ହଁ, ହଁ। କିନ୍ତୁ କୋଟି କୋଟି ଗାଉଛେଁ, ଗାଉଛେଁ, ଇହାଦେ ଗାଉଛେଁ, ଏଇ ଗୀତ ପରେ ଗାମା। କେତେ ସୁନ୍ଦର କଥା ମାନେ। ହଁ। ସମ୍ବଲପୁରୀ ବି ଗାମା, ସମ୍ବଲପୁରୀ ଗାମା ଭାଇ। ହେଦିନ ନାଇଁ ଚିନ୍ତା କର, ଗାମା। ହଁ, ହଁ। ତ ବାବୁ, ହଁ। ଜାନୁ ଅଛେ, ବେଶ। କୁହି ବିଲି ଯାଉଛେ। ହଁ, ହଁ। ହେଲେ କାହାକେ ପୁଡ଼ିଆ ଖାଇବା ଲାଗି ଟଙ୍କାଟେ ବି ନାଇଁ। କାଣା ହେବା ସେ? ହଁ। ଆରେ ମଲେ ଆର ଜନ୍ମେ କାଲା ହୋଇ ଜାଣ। ମଲେ ଆର ଜନ୍ମେ କାଲା ହୋଇ ଜାଣ। ମଲେ ଆର ଜନ୍ମେ କାଲା ହୋଇ ଜାଣ। ଯେନ୍ ପୁରାଣ ଶୁନିଛେ, ହଁ। ହେଲେ ପକେଟରେ ଅଛେ, ହେଲେ ନାଇଁ ଦିଏ। ହଁ। ମଲେ ଆର ଜନ୍ମେ କାଣା ହେବା? ପୁରାଣ ପ୍ରମାଣ ଦେଲା। ହଁ। ମଲେ ଆର ଜନ୍ମେ କାଲା ଅର୍ଥ ଭଏରା ହେଇକିରି, ହଁ, ହଁ। ଏ ମର୍ତ୍ତ୍ୟେ ହେବ ଜନମ ହେ। ଏ ମର୍ତ୍ତ୍ୟେ ହେବ ଜନମ, ଏ ମର୍ତ୍ତ୍ୟେ ହେବ ଜନମ ହେ, ଏ ମର୍ତ୍ତ୍ୟେ ହେବ ଜନମ। ସେ ଯାହା ବି ହଉ, ହଁ। ଇଟା ଆମର କଥା ନୁହେ। ହଁ। ପୁରାଣ ଲେଖା ମାନେ ଆମେ ଆସି ଯାଉଛୁ ଆଜ୍ଞା ମାନେ। ବେଶ, ବେଶ। ହଁ। ଯାହାର ମନ ଯେନ୍ତା ତାର ମହାପୁରୁଷ ହେନ୍ତା। ହଁ, ହଁ। ସମସ୍ତଙ୍କର ମଙ୍ଗଳ କରୁନ୍, ବୋଲାନ ଭଗବାନ। ହରି ବୋଲ। ଆମର ଭାଇମାନଙ୍କର ଫରମାଇଶ, ସମ୍ବଲପୁରୀ ଟିକେ ଗାଉଁ। ହଁ। ତାପରେ ବିଷୟ ଟିକେ ଆଗକେ ନେମା। ହଁ, ହଁ। ଆମର ଆଜ୍ଞା ବୋଇଲେ ଯେ ତୁଲସୀ ପତର, ହଁ। ଆର୍ ଚନ୍ଦନ ତିଲକ କି କାଣା ଦେଇକିରି, ହଁ। ନିଜର ପତିକେ ମୁକୁଲାଲେ। ହଁ। ଭଲ୍ କରି ବହି ବୁହା ପଢିଛ କିନି ଗୁରୁ? ହୋ ଗୁରୁ। ହଁ, ହଁ। ଠିକ୍, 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 ଏକ ନମ୍ବର। ତ ବାବୁ, ହଁ। କାଁ ବୋଲୁଛେ? କାଁ ବୋଲୁଛେ? ଏ ପିଲେ। ଓ। ପିଲାମାନେ ବୋ। ଓ। ହୋ। ହଁ। ହୋ। ଲା ଲା ଲା, ଲା ଲା ରେ। ଆଚ୍ଛା। ଜୀବନ ସାଥୀ। ହଁ, ହଁ। ଯିଏ କି ତାର ସାଥୀ, ହଁ। ସାତ ଜନମ ତକ ସାଥ ଦେସି। ହଁ। ଓ ସାଥୀ, ହଁ, ହଁ। ରେ କଳା କାହ୍ନୁ, ହଁ। ଇଟା ତ ପ୍ରେମ ହେ, ହଁ, ହଁ। ଇଟା ତ ପ୍ୟାର ହେ, ପ୍ୟାର ହେ। ଇଟା ସେ ମହବ୍ବତ ହେ। ହଁ, ହଁ। କାଁ ବୋଲୁଛେ? କାଁ ବୋଲୁଛେ? ଆରେ ଗୁଟେ ଡାଲର ଶୁଆ ସାରି ଉଡୁଥିଲା ଡେନା ଝାରି। ହୋ। ରେ ନାଇଁ ପାରନ୍ କେହି ଅଲଗା କରି। ହଁ। ଏ ଧନ। ହଁ। ଏ ତୁଇ ଗୀତ ମୁଇଁ ସୁର। କେଡ଼େ ସୁନ୍ଦର ମଧୁର, ଏ ମତେ ଭୁଲବୁ ତୁଇ ନାଇଁ। ତୁଇ ଗୀତ ମୁଇଁ ସୁର। ରାଧେ। କେଡ଼େ ସୁନ୍ଦର ମଧୁର। ଏ ମତେ ଭୁଲବୁ ତୁଇ ନାଇଁ। ଆମର ଡବଲିଆ ଆଜ୍ଞା। ହଁ। ଆସବା ବୋଲୁଥିଲି। ହଁ। ଏନ୍ତା ମାଇକ୍ରୋଫୋନକେ ଧରୁଥିଲି ଆର୍ ଏଟା ଶେରୱାନୀକେ ଛାଡୁଥିଲି। ହଁ, ହଁ। ମାନେ ଗୁଟେ ଅର୍କେଷ୍ଟ୍ରା ଟାଇପର। ହଁ। ଉମାକାନ୍ତ ବାରିକ। ହଁ, ହଁ। କାଁ କରୁଛେ? ହଁ। ହୋ, ହୋ, ହୋ। ଆ, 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 ହୋ, ହେ ଗୁଟେ ଡାଲର ଶୁଆ ସାରି ଉଡୁଥିଲା। ଦୌଡ଼ୁଛ ରେ ପିଲେ? ଧୀରେ ଧୀରେ। କାଁ ବୋଲୁଛେ? କାଁ ବୋଲୁଛେ? ହେ ତୁଇ ଗୀତ ମୁଇଁ ସୁର, କେଡ଼େ ସୁନ୍ଦର ମଧୁର। ଏ ଧନ, ଏ ମତେ ଭୁଲବୁ ତୁଇ ନାଇଁ। ତୁଇ ଗୀତ ମୁଇଁ ସୁର, ସୁନ୍ଦର ମଧୁର, ଭୁଲବୁ ତୁଇ ନାଇଁ। ତୁଇ ଗୀତ ମୁଇଁ ସୁର, ସୁନ୍ଦର ମଧୁର, ଭୁଲବୁ ତୁଇ ନାଇଁ। କହ୍ନେଇ ରେ କହ୍ନେଇ, ହଁ। ତୋର ମୋର ପ୍ରେମ କାହାନୀ, ହଁ। ହେଇଗଲା କା ନଦୀରୁ ଉଛଲା ପାନି। ହଁ। ଇ କଥା ତୁଇ ନା ଜାନି। ହଁ, ମୁଇଁ ନା ଜାନି। କାଁ ବୋଲୁଛେ ଅନ୍ତରା? ହଁ। ଆରେ ସାଗରକେ ଛାଡ଼ି ଲହରୀ ଯେନ୍ତା ନାଇଁ ପାରେ କେବେ ରହି ରେ, ଫୁଲର ବିନେ ଭମରା ବି ହେନ୍ତା ଝୁରି ଝୁରି ଯିବା ମରି। ସାଗରକେ ଛାଡ଼ି ଲହରୀ ଯେନ୍ତା ନାଇଁ ପାରେ କେବେ ରହି, ଭମରା ବି ହେନ୍ତା ଝୁରି ଝୁରି ଯିବା ମରି। ଏ ଧନ, ହଁ। ବିଧାତା ହେଲା ବଏରୀ, କାହ୍ନୁ ଗଲା ପର କରି। ବିଧାତା ହେଲା ବଏରୀ, କାହ୍ନୁ ଗଲା ପର କରି। ବିଧାତା ହେଲା ବଏରୀ, କାହ୍ନୁ ଗଲା ପର କରି। ଆର ଜନମେ ହେବୁ କି ନାଇଁ? ଏ ତୁଇ ଅଲଗା ରୂପେ ଥିବୁ, ମୁଇଁ ଅଲଗା ରୂପେ ଥିମି। କହ, କହ। ହେ ଭଲ ପାଏବୁ କି ନାଇଁ? ତୁଇ ଅଲଗା ରୂପେ ଥିବୁ, ମୁଇଁ ଅଲଗା ରୂପେ ଥିମି, ଭଲ ପାଏବୁ କି ନାଇଁ? ହୋ, ହୋ, ହୋ। ଆ, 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 ହୋ, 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 ଆ, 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 ହୋ, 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 ଆ, ଆ, ଆ। ଆସିଗଲା ବିଷୟ। ହଁ। ଆଜି କେଡ଼େ ଆନନ୍ଦର କଥା, ହଁ। କେଡ଼େ ଆନନ୍ଦର ଦିନ, ହଁ। କେଡ଼େ ମଧୁମୟ ବାବୁରେ, ହଁ। ଏଇ ମୁହୂର୍ତ୍ତ, ଏଇ ପରିବେଶ, ଏଇ ସମୟ, ଏଇ ଗାଁ। କାଏଁକିରି ଆଜି 12 ମାର 13 ପିଲା। ହଁ। କେତେ କେତେ ଗାଁର ଭକ୍ତମାନେ ଆସିକିରି, ହଁ। ଆଜି ଅନ୍ତର୍ଡା ଗାଁରେ, ହଁ। ଏକତ୍ରିତ ହେଇଛନ୍। ହଁ। ଆମର ଆନନ୍ଦ ଭାଇ, ଏଟାକୁ ଦେଖିଲେ ତ ମତେ ମାହଡ଼ ଲାଗୁଛି ହୋ। ହଁ। କେତେ କ୍ରିକେଟ ଖେଲୁଛି ହିସାବ ନାଇଁ। ଗୋଟେ ଷ୍ଟାର ପ୍ଲେୟାର। ହଁ। ତମେ ଜାଣିଛ? ଜାଣିଛେ। ନାଇଁ ହୋ, ଆରେ, ଯେନ୍ଟା ସଦା କାହିଁକି ନା କହ। ହଁ, ହଁ, ହଁ। କାଁ ବୋଲୁଛେ? କାଁ ବୋଲୁଛେ? ଏ ପିଲେ। ଭଗବାନ ମଙ୍ଗଳ କରୁନ୍। ହଁ। ଆମର ସେ ଭାଇର, ହଁ। ଆମର ମା ଭଉଣୀ, ଗ୍ରାମବାସୀ, ଅଞ୍ଚଳବାସୀ ସମସ୍ତଙ୍କର ମଙ୍ଗଳ ଆନନ୍ଦ ଏକବାର। ହରି ବୋଲ। ଆର ବାର ଏକବାର। ହରି ବୋଲ। ଆଜି କି ଆନନ୍ଦ ଦିନରେ ସତେ, ଆଜି କି ଆନନ୍ଦ ଦିନ। ଆଜି କି ଆନନ୍ଦ ଦିନରେ ସତେ, ଆଜି କି ଆନନ୍ଦ ଦିନ। ଦାଦା ଫୋନ କଲେ। ହଁ। ଆମର ଦାଦାର ଭଞ୍ଜା ବିଲ ଆମର ଗୁରୁ। ହଁ। ମୁଇଁ ଭାଇ। ହଁ। ମୁଇଁ କହିଲି, ଦାଦା, ଆଡଭାନ୍ସ କିଛି ନା ଲାଗେ। ହଁ, ହଁ, ହଁ। ଆମର ବଚନଟା ହଉଛେ, ହଁ। ଶାସନ ଏ। ହଁ। ମହାରାଜ ଦାଦା ବସିଛନ୍। ହଁ। ଆସବ ବୋଇଲେ ଆଇଲୁ, ହଁ। ପ୍ରଜାଗଣ ଆମେ କାଁ କରମା? ହଁ, ହଁ, ହଁ। କିନ୍ତୁ ଭାବରେ ବାବୁରେ ଇ ଦୁନିଆ ବନ୍ଧା। ହଁ। ଏ ପିଲେ, ଆଜି କି ଆନନ୍ଦ ଦିନରେ ସତେ, ଆଜି କି ଆନନ୍ଦ ଦିନ। ଆଜି କି ଆନନ୍ଦ ଦିନରେ ସତେ, ଆଜି କି ଆନନ୍ଦ ଦିନ। ରେ କୋଟିଏ ଜନଙ୍କୁ କୋଟିଏ କରିଣ। କୋଟିଏ ଜନଙ୍କୁ କୋଟିଏ କରିଣ। କୋଟିଏ ଜନଙ୍କୁ କୋଟିଏ କରିଣ। ଏ ବାବୁ, ହଁ। ଆଜି କୋଟିଏ ଜନଙ୍କୁ ଏକ କରିଛନ୍, ହଁ। ଏକତ୍ର କରିଛନ୍। ହଁ। କିଏ? କିଏ? ରେ ବସିଛନ୍ତି ଗଜାନନରେ, ଆଜି କି ଆନନ୍ଦ ଦିନ। ଆଜି କି ଆନନ୍ଦ ଦିନରେ, ସତେ ଆଜି କି ଆନନ୍ଦ ଦିନ। ଆହା ଶୁଣିବ ପଣ୍ଡିତ ଜନ ହେ, ଦେଇପାରେ ମନ କର୍ଣ୍ଣ। ଆଜି କି ଆନନ୍ଦ ଦିନ ହେ, ସତେ ଆଜି କି ଆନନ୍ଦ ଦିନ। ମାତା ଗୌରୀ ବା ପାର୍ବତୀ, ହଁ, ହଁ। ସେ କାଣା କଲେ? ହଁ। କାଣା କଲେ? କେନ୍ତି କରି ନିଜର ପତିଙ୍କୁ ମୁକୁଳାଲେ? ହଁ, ହଁ। ନିଜେ ସ୍ୱୟଂ ଭଗବାନ ଗରୁଡ଼ାରୂଢ଼ ଭାବରେ, ହଁ, ଗରୁଡ଼ ପୃଷ୍ଠରେ ବିଜେ କରିଛନ୍ତି। ହଁ, ହଁ। ଆସିକିରି ପାର୍ବତୀକେ କହୁଛନ୍, ଗୋ ପାର୍ବତୀ, ଚିନ୍ତା ନାଇଁ କର। ହଁ। ଯଦି ତୁମର ପତି, ହଁ, ଆଜି ବନ୍ଧା ପଡ଼ିଛନ୍, ହଁ, ହଁ। ସନତ କୁମାର ପାଖରେ, ହଁ, ହଁ। ଦକ୍ଷିଣା ସ୍ୱରୂପରେ, ହଁ, ତାକୁ ମୁକୁଳାବ କେନ୍ତି କିରି? କେନ୍ତି କିରି? ଆରେ 1,00,000 ଗୋଦାନ କର ଗୋ ପାର୍ବତୀ। କର ଗୋ ପାର୍ବତୀ ଆହେ, କର ଗୋ ପାର୍ବତୀ, କର ଗୋ ପାର୍ବତୀ ଆହେ, କର ଗୋ ପାର୍ବତୀ। ଚଉଠି ଚାନ୍ଦ ଆର୍ ବିନା ଦୁଷେ ଲାଗ୍ସି ଫାନ୍ଦ। ହଁ, ହଁ। ଇଟା କାରଣଟା କାଣା ଜାନିଛୁ? ହଁ। ଦିନେ ବ୍ରହ୍ମା ଆଜ୍ଞା, ହଁ, ହଁ, ଲଡୁ ଗୁଟେ ଧରିକିରି, ହଁ, କୈଳାସପୁରକେ ଯାଇଥିଲେ। ହଁ। ଯେ ସେ ଲଡୁଟା, ହଁ, ଦୁହି ଭାଇ ଭିତରୁ କାହାକେ ଦେମି ବୋଲିକି ଚିନ୍ତା କଲେ କଲେ, ହଁ, ଆର୍ କାର୍ତ୍ତିକକେ ଦେଇଦେଲେ। ହଁ। ଗଣେଶ ରାଗିଗଲେ ଦେଖିକିରି। ହଁ। ଯେତେବେଲେ ବ୍ରହ୍ମା ଯାଇଛନ୍ ନିଜର ପୁରକେ, ହଁ, ଚୁଟିଆ ମୂଷାକେ ପଠେଇଛନ୍। ହଁ। ଯା, ହଁ, ବ୍ରହ୍ମାର ସବୁ, ହଁ, ଧୁତି ପଟା ସବୁ କାଟି ନେବୁ। ହଁ। ଇ କଥାଟା ଦେଖିଛେ କିଏ? କିଏ? ଚନ୍ଦ୍ର। ହଁ, ହଁ। ବାବୁରେ, ସାକ୍ଷୀ ଦେଇଛେ ବ୍ରହ୍ମାଙ୍କୁ, ହଁ, ହଁ। କି ତମର ପରିସ୍ଥିତି କରିଛେ କିଏ? କିଏ? ବାବୁରେ, ଗଣେଶଙ୍କର ବାହନ ମୂଷା। ହଁ। ତାପରେ ଗଣେଶ ରାଗି ଯାଇକିରି କହିଛନ୍, ହଁ, ରେ ଚାନ୍ଦ, ହଁ, ରେ ଜହ୍ନ, ହଁ, ଇ କଥା ତୁଇ ବ୍ରହ୍ମାଙ୍କୁ କହେଲୁ, ହଁ, ଅଭିଶାପ ଦଉଛେ, ହଁ, ଇ ଚଉଠି ଦିନ, ହଁ, ଯେତେ ଦର୍ଶନ କରବା, ହଁ, ତାକୁ ମହାକଳଙ୍କ ଲାଗିବ। କିନ୍ତୁ, ହଁ, ଯେନ୍ ଚତୁର୍ଥୀରେ ମୋର୍ ପୂଜା ହଉଛେ, ହଁ, କେବଳ ସେହି ଦିନ ହିଁ ତୋତେ ଦେଖିଲେ, ହଁ, ବାବୁରେ ମୋକ୍ଷ ପ୍ରାପ୍ତି ବା ବାବୁରେ, ହଁ, ଆନନ୍ଦ ପ୍ରାପ୍ତି, ହଁ, ପୁଣ୍ୟ ପ୍ରାପ୍ତି ହେବା। ହଁ। ଗୁଟେ ଶ୍ଲୋକଟେ, ବାପରେ, ଫେର କହେବୁ ଜଲଦି। ହଁ, କହ, ଦେ, ଦେ। ଧର, ଧର। ଚାଲୁ, ତମରଟା ଚାଲଲେ ତ ହେଲା ଆଜ୍ଞା, ଆମକୁ ଆର୍ ଫେର୍ କହେବୁ ବୋଇଲେ। ହଁ, କହ, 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 ତୁଇ କହ। ହଁ, କହ। ଏକ ନମ୍ବର ହୋ ଆଜ୍ଞା। ହଁ, ଦେ, ସମିଆ ଦେ। ସମିଆ ଦେଖୁଛେ ତ କହୁଛେ ହେଟା। କାଁ କରି ଜାନିଛୁ? ହଁ। ଟ୍ରେନ ଯାଉଛେ। ହଁ। ଇଟା ହେନ୍ତା ନୁହେଁ ଯେ ମୁଇଁ ଗାଉଥିମି ଆର୍ ଫେର୍ ମୁଇଁ ଗାଇ ନା ଜାନଲେ ଫେର୍ ବାହାକନିକେ ଖୁତେଇ ନେମି। ଇଟା ହେ ଟାଇପର ଗାହକ ନୁହେଁ। ହଁ। ନିଜ କର୍ମ ନିଜେ କର। ବୁଝିଲୁ? ଆମକୁ ଗୋପାଲ ଭାଇ ପ୍ରଶ୍ନ କଲେ। ହଁ। ଆମେ ପହେଲା ପ୍ରଶ୍ନ କରିଥିଲା, ହଁ, ଯେ 22 ପାବଜର ବାଦ୍ୟଟେ ବଜାବ ବୋଲିଥିଲା। ହଁ, ହଁ। ନା ବି ବଜାଲେ। ହଁ। ଆମର ମନ ଦୁଃଖିତ ନାଇଁ। ହଁ। ଫେନ୍ ଆମକୁ ଗୁଟେ ପ୍ରଶ୍ନ କଲେ। ହଁ। ଗୁଟେ ମହାଭାରତର କଥା। ହଁ। ହେଲେ ପ୍ରଶ୍ନ ଭାଇ ତମେ କରି ନାଇଁ ଜାନି। ହଁ। ସେ ପ୍ରଶ୍ନ କାଣା? ଟିକେ ଟିକେ ହେଲେ ସମୟ ନାଇଁ ଦିଅ ଆଜ୍ଞା ଆମକୁ। ଦଉଛେ, ଦଉଛେ। ମା ଆଡୁଆ କାହା କହ ତମେ? ଦିଆ ହଉଛେ, ଦିଆ ହଉଛେ। ହଁ, ହଁ। ଦୁଃଖ ମନା ନା, ହଁ। ନା, ନା ଦେଲେ ବି ଆମର ଦୁଃଖ ମନା ନାଇଁ। ଆମର ସୋନପୁର ଡିଷ୍ଟ୍ରିକ୍ଟ ଆଇଛ। ହଁ, ବେଲେ ଆମେ ବଲାଙ୍ଗୀରରୁ। ହଁ, ଦୁଃଖ ମନା ନା, ହଁ, ହଁ, ଆରାମ ସେ। ଦୁଃଖ ମନା ନା, ହଁ। ଆବା! ହଁ। ଯେନ୍ ପ୍ରଶ୍ନ ପଚରିଥିଲେ, ହଁ। ପ୍ରଶ୍ନ ଭଲ କରି ପଚରି ଜାନବ। ହଁ। ମହାଭାରତର କଥା। ହଁ। ଶ୍ରୀକୃଷ୍ଣଙ୍କ ଭାଉଜ, ଅର୍ଜୁନଙ୍କ ମାତା। ମାତା। କୁନ୍ତୀର ସଉତୁଣୀ, ଭୀମଙ୍କ ଦୁହିତା। ଦୁହିତା। ସହଦେବଙ୍କର ଶାଶୁ, ନକୁଲର ଆଈ। ଆଈ। ଏକ ସ୍ତ୍ରୀ ଆଇଥିବା ଭାଇ କହିବା ବୁଝାଇ। ବୁଝାଇ। କାଣା ପଚରଉଛ? ହଁ, ହଁ। ଆମକୁ ପଚରଉଛ? ହଁ। ତମେ ପଚରିଥିଲ ଆମକୁ କେନ୍ଟା? ହଁ, ହଁ। ମୃଦୁଙ୍ଗିଆ। ହଁ। ଯେ ମୃଦୁଙ୍ଗ ବଜାସି, ହଁ। ସେ ହେଲା ମୃଦୁଙ୍ଗିଆ। ହଁ। ଯେ ଖୋଲ ବଜାସି, ହଁ। ସେ ହେଲା ଖୁଲିଆ। ହଁ। ଯେ ମର୍ଦଲ ବଜାସି, ହଁ, ହଁ। ସେ ହେଲା ମର୍ଦଲିଆ। ହଁ। ଆର୍ କେନ୍ କେନ୍ ନାଁ ଅଛେ କେଁ? ଅଛେ କେଁ? ଆମେ ଅମର କୋଷରୁ କହିଥିଲୁ ଭାଇ, ଯାହା ବି ଜାନିଥିଲୁ। ହଁ, ହଁ। ହେଲେ ଆମରଟା କେନ୍ତା ଗୁଟେ ବି ନା କହେଲ ତମେ? ହଁ, ହଁ। 22 ପାବଚ୍ଛ। ବାଦ୍ୟ ଗାଇଛି। ଗାଇଛେ। ଆସୁ, ଆସୁ। ଠିକ ଅଛେ। ଟିକେ, ଟିକେ ଆଜ୍ଞା। ହଁ, ନିଶ୍ଚୟ, ନିଶ୍ଚୟ। ଅନୁରୋଧ। ହଁ, ହଁ। ବଢିଆ, ବଢିଆ, ବଢିଆ। ମତେ, ମତେ ବେଡ଼ା କଲେ ମୁଁ ନାଇଁ ହେନ୍ତା। ସମୟା ମାଗିକିରି ମତେ କହେବ ବେଲେ ଦେମି। ଆର୍ 2 ମିନିଟ ଥିବା ମତେ ସମୟା ଦେ ବେଲେ ମୁଇଁ କେନ ଦେମି ରେ ବାବୁ? 10 ମିନିଟ ଥିବା ମୁଇଁ କହୁଛେ ବଲବୁ କହେମି, ନାହେଲେ ଟ୍ରେନ ତାର ବଦରେ ଛୁଟୁଥିବା। ବୁଝଲୁ କି ନି? ଯେନ ଷ୍ଟେସନ ହବ ସେନ ଅଟକିବା। ତ ବାବୁ, କେନ୍ତା ଅଛେ? କେନ୍ତା ଅଛେ? ଆଜି 1,00,000 ଗୋଦାନ ଦେଇକିରି ହଁ। ନିଜର ପତିଙ୍କୁ ମୁକୁଳେଇଛନ୍। ତମରଟା କେନ୍ ପୁରାଣ କେନ ପ୍ରିଣ୍ଟ କରିଛ ଗୁରୁ, ମୁଇଁ ତ ଶୁନ୍ ନା ପାଇବାର ହୋ। ହେଁ? ତ ବାବୁ, ହଁ। ଯେତେବେଳେ ଶିବ ପାର୍ବତୀ ହଁ। ଶିବଙ୍କୁ ପାଇଲେ, ହଁ, ହଁ। ଇମାନେ ବାବୁରେ ଉଭୟେ, ହଁ। ରତିକ୍ରୀଡ଼ା କରବାର ଲାଗି ବାବୁରେ, ହଁ। ଗଲେ। ସେନ ରତିକ୍ରୀଡ଼ା ଚାଲିଛେ, ହଁ। ଆସିକିରି ଭଗବାନ, ହଁ। ଭିକ୍ଷା ମାଗବେ, ହଁ। କିନ୍ତୁ ରତିକ୍ରୀଡ଼ା ଚାଲିଛେ। ହଁ। ଦେଖ ଗୁରୁ, ହଁ। ତୁମେ ତ ଗୁରୁ, ଆମେ ତ ଚେଲା, ହଁ। ତୁମକୁ ଆମେ କାଣା ବତାମୁ? ହଁ, ହଁ। କିନ୍ତୁ କୀର୍ତ୍ତନଟା ହେନ୍ତା ନୁହେଁ, ଅନେକ କବିତା, ବନିତା, ଲତା ସମସ୍ତଙ୍କୁ ନେଇକିରି, ହଁ। ଉଦାହରଣ ମାନଙ୍କୁ ନେଇକିରି, ହଁ। କୀର୍ତ୍ତନ ହେବାର କଥା। ହଁ, ହଁ। ନାଇଁରେ ପୁରାଣ କଥା ତ ସଭେ ଜାଣିଛନ୍ ଆଜ୍ଞା ମାନେ। ହଁ। ତ ବାବୁ, ହଁ। ଆଜି ଶିବ ପାର୍ବତୀଙ୍କ ମଧ୍ୟରେ, ହଁ। ରତିକ୍ରୀଡ଼ା ଚାଲିଛି। ବେଶ, ବେଶ, ବେଶ। କବି ହେଲେ କିଏ? କିଏ? ବାଙ୍କା ଦାସ। ହଁ। କେନ୍ତା ଲେଖିଲେ? କେନ୍ତା ଲେଖିଲେ? ଯେ ପ୍ରୀତିଟା ଗୁଟେ, ହଁ। ବାବୁରେ, ସ୍ୱାମୀ ସ୍ତ୍ରୀର ପ୍ରୀତିକେ, ହଁ। କବି, ହଁ। ଗୁଟେ ପଶା ଖେଳ, ହଁ, ହଁ। ଜୁଆ ଖେଳ ଯେନ୍ ଆମେ, ହଁ। ଘୁଡୁ ଘୁଡୁ ପଟି ବୋଲିଛୁ। ହଁ, ହଁ। ସେ ଟାଇପର ଗୁଟେ ଚିନ୍ତା କରି କହିଲେ। ହଁ। ଆଜି ସ୍ୱାମୀ ଡାକୁଛେ ସ୍ତ୍ରୀକେ, ହଁ। ପତି ଡାକୁଛେ ପତ୍ନୀକେ, ହଁ। ରାଜା ଡାକୁଛେ ରାଣୀକେ, ହଁ। ଶିବ ଡାକୁଛନ୍ ପାର୍ବତୀ। ପାର୍ବତୀକେ। କାଁ ବୋଇଲେ? କାଁ ବୋଇଲେ? ରେ ଆସ ଆସ ପ୍ରିୟ ସହୀ, ପୀରତିରେ ପଶା ଖେଳିବା। ଆସ ଆସ ପ୍ରିୟ ସହୀ, ପୀରତିରେ ପଶା ଖେଳିବା। ଆମକୁ ଆମର ଗୋପାଲ ଦାଦା ବୋଇଲେ 10 ମାତ୍ରା ଝପତାଲ ଗାଇବ। ମୁଇଁ ତ କହିଥିଲି ଆମର ଗୁରୁକେ, ରାଗ ଚିନ୍ତା ଦେଶାକ୍ଷ ଗାଇବ ବୋଲିକିରି। କେନ୍ତା ନା ଗାଇଲ ହୋ ଗୋପାଲ? ମୁଇଁ ବି କହୁଛେ ହେନ୍ତା। ରୂପକ ତାଲ, 6 ମାତ୍ରା। ତାକରଟା ବି ଗୁଟେ ଆଇବା। ଆବା କଥା। ଏ ବିଲେ। ହଁ, ହଁ। ରେ ଆସ ଆସ ପ୍ରିୟ ସହୀ, ପୀରତିରେ ପଶା ଖେଳିବା। ଆସ ଆସ ପ୍ରିୟ ସହୀ, ପୀରତିରେ ପଶା ଖେଳିବା। ଆସ ଆସ ପ୍ରିୟ ସହୀ, ପୀରତିରେ ପଶା ଖେଳିବା। ଚଉଠି ଚାନ୍ଦର ବାବୁରେ କଳଙ୍କ ଲାଗିଲେ, ହଁ। କେନ୍ ମନ୍ତ୍ର ପଢ଼ିଲେ ଆମକୁ ଦୋଷମୁକ୍ତ ହେସି? ହଁ, ହଁ। ହେବ। ସାମାଂ ଶ୍ବେତରଙ୍ଗ ଉତ୍ପଳ ଜଳ ପକସ୍ତେରୁ ହସ୍ତା। ହଁ। ସାମା ଶ୍ବେତରଙ୍ଗ ଜଳ, ହଁ। ଉତ୍ଫୁଲ୍ଲ ପଙ୍କେରୁ ହସ୍ତା। ହଁ। ଇଟା ହେଲା ତାର ଉପରେ ଶ୍ଲୋକ। ହଁ, ହଁ। କିନ୍ତୁ ମୁଇଁ କହିଛେ, ହଁ। ଇ ଯେନ୍ ଗୋ ହତ୍ୟା, ସ୍ତ୍ରୀ ହତ୍ୟା, ନାରୀ ହତ୍ୟା, ଶିଶୁ ହତ୍ୟା, ହଁ, ହଁ। ଇ ପାପରୁ, ହଁ। ଇ ମଣିଷ ମୁକ୍ତି ପାଇବା କେନ୍ତି କିରି? ହଁ। ଏ ବିଲେ, କାଁ ବୋଲୁଛେ? ହଁ, ବୋଲୁଛେ। ରେ ଆସ ଆସ ବୋଲେ ପ୍ରେମ ସେ।